ܫܠܡܐ ܚܙܝܢ̈ܐ ܚܒܝܒ̈ܐ، ܗܕܝܐ ܦܝܫܠܢ ܚܕܐ ܬܦܩܬܐ ܡܢ ܪܒܝ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܡܘܕܝ ܝܠܗ ܓܘ ܕܐܗܐ ܡܕܪܫܬܐ ܕܒܚܬܡܐ؟ ܐܢܐ ܝܘܢ ܪܒܝ ܕܢܝܐܝܠ ܝܥܩܘ، ܝܘܢ ܡܕܒܪܢܐ ܕܡܕܪܫܬܐ ܕܒܚܬܡܐ ܣܘܪܝܝܬ. ܪܒܐ ܒܫܝܢܐ ܪܒܝ. ܪܒܝ، ܐܝܟ ܕܝܕܥܚ ܫܢܬܐ ܚܕܬܐ ܫܘܪܐ ܠܗ ܘܠܐ ܝܕܥܚ ܡܕܪ̈ܫܝܬܐ ܣܘܪ̈ܝܝܐ ܕܝܢ، ܒܚܫܒܬܝ ܗܪ ܐܢ ܩܛܪ̈ܐ ܐܝܬ ܠܗ، ܗܪ ܐܢ ܥܣܩܘܝܬ̈ܐ ܐܝܬ ܠܗ، ܗܝܪ̈ܝܬܐ ܠܐ ܡܛܝ ܠܗ، ܣܢܕܝܬ̈ܐ ܠܐ ܡܛܝ ܠܗ، مثلا ܫܒܘܩ ܡܢ ܓܪܐ ܕܣܝܥܬܐ ܕܥܘܕܪܢܐ، ܐܦ ܐܝ ܫܢܬܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܬܪܐ ܕܐܘܣܬܪܠܝܐ، ܡܘܡܛܐ ܠܗ ܣܢܕܬܐ ܕܩܪܛܝܣ̈ܐ ܩܐ ܡܕܪܫܬܘܟܘܢ ܘܝܠܘܦ̈ܐ ܕܝܢ ܘܡܕܪ̈ܫܝܬܐ ܦܪ̈ܝܫܐ ܦܪ̈ܝܫܐ. ܡܘܕܝ ܝܠܗ، ܡܘܕܝ ܚܒܪܐ ܘܡܘܕܝ ܡܢܗܘܪܝܬܐ ܡܨܬ ܝܗܒܬ ܠܢ؟ ܡܢܕܝ ܩܕܡܝܐ ܫܟܪܢ ܣܝܥܬܐ ܕܥܘܕܪܢܐ ܕܐܘܣܬܪܠܝܐ ܕܡܘܡܛܐ ܠܗ ܐܝܐ ܩܪܛܣܝܬܐ، ܝܐ ܣܝܥܬܐ ܕܥܘܕܪܢܐ ܕܐܟܐ ܕܐܬܪܐ ܕܥܝܪܩ، ܩܡ ܡܡܛܝ ܠܗ ܠܡܕܪܫܬܐ ܕܒܚܬܡܐ. ܕܘܙܘܬܐ ܣܢܝܩܘܝܬ̈ܐ ܕܡܕܪ̈ܫܝܬܐ، ܠܐ ܒܣ ܡܕܪܫܬܐ ܕܒܚܬܡܐ، ܣܢܝܩܘܝܬ̈ܐ ܝܠܗ ܪܒܐ ܪܒܐ، ܣܢܝܩܘܝܬ̈ܐ ܟܠ ܡܕܪ̈ܫܝܬܐ ܣܘܪ̈ܝܝܐ ܕܝܢ. ܡܢ ܓܒܐ ܩܕܡܝܐ أكيد ܐܚܢܝ ܝܕܥܚ، ܟܠ ܫܢܬܐ ܝܠܗ ܥܠܬܐ، ܝܥܢܝ ܚܕ سبب ܝܠܗ، ܐܢܐ ܪ̈ܒܝܢܐ ܕܝܢ ܕܝܠܗ ܦܠܛܐ ܡܢ ܒܕܪ، ܡܢ ܐܬܪܐ، ܦܝܫܐ ܝܠܗ ܒܨܘܪܘܬܐ ܓܘ ܡܢܝܢܐ ܕܪ̈ܒܝܢܐ. ܣܝܥܬܐ ܕܥܘܕܪܢܐ ܝܠܗ ܐܝ ܫܩܠ ܠܗ ܫܘܦܐ ܕܗܘ ܡܢܕܝ، ܡܕܒܪ ܠܗ ܠܡܕܒܪ̈ܢܐ ܕܡܕܪ̈ܫܝܬܐ، ܝܗܒܐ ܠܗ ܙܘܙ̈ܐ ܕمحاضرات ܕܝܗ، ܘܝܗܒܐ ܠܗ ܙܘܙ̈ܐ ܕܣܩܬܐ ܘܨܠܬܐ ܕܝܗ. ܝܥܢܝ ܣܝܥܬܐ ܕܥܘܕܪܢܐ ܕܐܟܐ ܕܐܬܪܐ ܕܥܝܪܩ ܪܒܐ ܪܒܐ ܟܐ ܡܗܪܐ ܠܗ ܡܕܪ̈ܫܝܬܐ ܣܘܪ̈ܝܝܐ ܕܝܢ. ܕܘܙܘܬܐ ܝܥܢܝ ܐܢܐ ܐܡܪܢ ܫܢܬܐ ܕܦܝܕ ܗܘܐ ܠܗ ܣܝܥܬܐ ܕܥܘܕܪܢܐ ܝܠܗ ܣܢܝܕܬܐ ܠܢ ܒܪܒܐ ܪܒܐ ܡܢܕܝܢ̈ܐ. ܐܚܢܝ ܫܢܬܐ ܕܦܝܕ ܗܘܐ ܠܗ ܠܝܬ ܗܘܐ ܝܗܒܬܐ ܕܢܘܛܐ ܕܡܕܪܣܐ، ܟܠ ܡܕܪ̈ܫܝܬܐ. ܣܝܥܬܐ ܕܥܘܕܪܢܐ ܝܠܗ ܡܘܦܪܬܐ ܠܢ ܢܘܛܐ، ܝܠܗ ܡܘܦܪܬܐ ܠܢ ܩܪܛܣܝܐ، ܡܘܦܪܬܐ ܠܢ ܪܒܐ ܡܢܕܝܢ̈ܐ، ܫܒܘܩ ܡܢ محاضرين ܕܝܠܗ ܡܘܫܡܐ. أكيد ܐܦ ܐܢܐ ܕܠܐ ܐܡܪܐ ܕܣܝܥܬܐ ܕܥܘܕܪܢܐ ܝܠܗ ܐܬܝܐ ܟܠ ܡܕܪܣܐ ܕܝܢ ܦܢܓܪܝܬܐ ܕܝܗ ܡܒܘܕܠܐ ܠܗ ܘܬܪܥܢܐ ܕܝܗ ܡܒܘܕܠܐ، ܝܥܢܝ ܚܕ ܫܘܠܐ ܓܢܒܪܐ ܝܠܗ ܥܒܕܐ ܕܘܙܘܬܐ. ܣܢܝܩܘܝܬ̈ܐ ܕܡܕܪܣܐ ܝܠܗ ܡܘܦܪ ܠܗ ܬܐ ܟܠ ܡܕܪ̈ܫܝܬܐ. ܐܢܐ ܒܥܝܢ ܚܕ ܡܢܕܝ ܡܬܚܪܢ، ܫܡܥ ܠܝ مثلا ܣܝܥܬܐ ܕܥܘܕܪܢܐ ܐܝ ܫܢܬܐ ܝܠܗ ܚܕܟܡܐ ܐܗܘܠ ܕܝܗ ܡܢ ܙܘܙ̈ܐ ܝܠܗ ܣܢܝܕܬܐ، ܘܛܠܒܐ ܝܘܢ ܡܢ ܚܝܢ̈ܐ ܕܝܠܗ ܓܘ ܒܕܪ ܡܢ ܐܬܪܐ ܫܘܬ ܣܢܕܝ ܠܗ ܣܝܥܬܐ ܕܥܘܕܪܢܐ. ܕܘܙܘܬܐ ܝܥܢܝ ܫܘܠܐ ܓܢܒܪܐ ܝܠܗ ܦܠܚܐ. ܐܚܪܢܐ ܐܚܬܘܢ ܒܠܟܐ ܡܛܐ ܠܘܟܘܢ ܚܕܟܡܐ ܡܢܕܝܢ̈ܐ، ܐܢ ܕܝܠܗ ܒܕܪ ܡܢ ܐܬܪܐ ܡܛܐ ܠܘܟܘܢ ܚܕܟܡܐ ܨܘܬ̈ܐ ܠܐ ܒܣܝܡ̈ܐ. ܐܚܬܘܢ ܗܝܘ ܡܘܚܘܡܘ ܠܐܟܐ ܚܙܘܡܘ ܡܘܕܝ ܝܠܗ ܦܠܚܐ ܣܝܥܬܐ ܕܥܘܕܪܢܐ. ܗܡܢܝܬܘܢ، ܣܢܝܩܘܝܬ̈ܐ ܕܟܠ ܡܕܪ̈ܫܝܬܐ ܣܘܪ̈ܝܝܐ ܝܠܗ ܣܝܥܬܐ ܕܥܘܕܪܢܐ ܕܐܬܪܐ ܕܥܝܪܩ ܝܠܗ ܡܘܦܪ ܠܗ. ܒܣܝܡܐ ܪܒܐ. ܒܫܝܢܐ ܐܬܝ، ܒܫܝܢܐ ܘܗܘܝ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܕܐܘܣܬܪܠܝܐ ܕܓܗܐ ܐܚܪܬܐ، ܝܥܢܝ ܐܡܪܐ ܝܠܘܦ̈ܐ ܕܝܢ ܝܗܘܐ ܠܗ أكيد ܡܢ ܐܢ طبعا ܝܥܢܝ ظروف ܕܝܠܗ ܚܝܐ ܐܢܫܐ ܓܘ ܐܬܪܐ ܕܝܗ، رواتب ܝܠܗ ܒܨܘܪܐ ܕܐܒܗ̈ܬܐ ܕܝܠܘܦ̈ܐ. ܝܥܢܝ ܐܢܐ مستلزمات ܩܡ ܙܒܢܝ ܠܗ، ܝܥܢܝ مثلا ܝܠܗ ܕܟܬܝ ܕܡܪܛܝܢܐ ܚܕ ܝܘܩܪܐ ܡܢ ܐܒܗ̈ܬܐ ܕܝܠܘܦ̈ܐ. ܘܗܘܝܬܘܢ ܒܣܝܡܐ ܪܒܐ ܕܓܗܐ ܐܚܪܬܐ ܣܝܥܬܐ ܕܥܘܕܪܢܐ ܕܐܘܣܬܪܠܝܐ ܘܐܦ ܣܝܥܬܐ ܕܥܘܕܪܢܐ ܕܠܐܟܐ ܕܥܝܪܩ. ܒܣܝܡܐ ܪܒܐ ܠܓܢܘܟ. ܒܫܝܢܐ ܐܬܝ، ܒܫܝܢܐ. ܫܠܡܐ ܠܘܟ ܪܒܝ. ܫܝܢܐ ܒܛܒܬܐ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܡܘܕܝ ܝܠܗ ܓܘ ܕܐܗܐ ܡܕܪܫܬܐ؟ ܐܢܐ ܓܘܙܦ ܐܝܣܚܩ ܥܝܣܐ، ܡܕܒܪܢܐ ܕܛܘܝܒܬܐ ܕܫܡܥܝܠ ܣܘܪܝܝܬܐ. ܪܒܐ ܫܝܢܐ ܪܒܝ. ܪܒܝ، ܡܘܕܝ ܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܘܣܬܪܠܝܐ ܓܘ ܫܢܬܐ ܕܪܫܝܬܐ ܚܕܬܐ، 2018، 2019، ܡܡܛܘܝܐ ܝܠܗ ܐܗܐ ܗܝܪܬܐ ܕܩܪܛܝܣ̈ܐ ܩܐ ܝܠܘܦ̈ܐ ܘܓܘ ܡܕܪܫܬܘܟܘܢ، ܕܐܟܝ ܕܚܙܐ ܠܗ ܓܪܝ؟ ܛܥܢܐ ܕܡܢܬܐ ܝܘܚ ܡܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܡܢ ܫܘܪܝܐ ܫܬܐܣܬܐ ܕܡܠܦܢܘܬܐ ܣܘܪܝܝܬܐ ܓܘ ܐܩܠܝܡܐ ܘܗܠ ܐܕܝܘܡ ܝܘܡܐ ܗܝܪܢܬܢ ܣܢܕܢܬܢ ܝܠܗ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܐܢ ܝܠܗ ܢܒܠܬܐ ܘܡܝܬܝܬܐ ܕمحاضرين، ܐܢ ܝܠܗ ܢܒܠܬܐ ܘܡܝܬܝܬܐ ܕܝܠܘܦ̈ܐ، ܐܢ ܝܠܗ ܣܢܝܩܘܬܐ ܕܡܕܪܫܬܐ ܐܝܟ ܩܪܛܝܣܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܗܘܝ ܒܣܝܡ̈ܐ ܪܒܐ، ܛܥܢܐ ܕܡܢܬܐ ܝܘܚ ܡܢܝܗܝ. ܗܪ ܕܐܟܝ ܐܕܝܘܡ، ܝܥܢܝ ܐܕܝܘܡ ܩܡ ܠܗ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܘܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܐܘܣܬܪܠܝܐ ܡܡܛܝܬܐ ܕܩܪܛܝܣܐ ܩܐ إعدادية ܕܝܢ، ܛܘܝܒܬܐ ܕܝܢ، ܛܥܢܐ ܕܡܢܬܐ ܝܘܚ ܡܢܝܗܝ ܘܗܘܝ ܒܣܝܡ̈ܐ ܪܒܐ ܪܒܐ. ܪܒܝ، ܒܬ ܐܙܠܚ ܡܠܘܐܐ ܐܚܪܢܐ، ܐܚܪܢܐ ܝܕܥܚ ܫܢܬܐ ܚܕܬܐ ܝܠܗ ܡܫܪܘܝܐ، ܘܗܪ ܗܕܟ ܫܬܢܐܝܬ ܡܕܪ̈ܫܝܬܐ ܕܝܢ ܟܠܗ ܐܝܬ ܠܗ ܩܛܪ̈ܐ ܘܥܣܩܘܝܬ̈ܐ. ܐܝܟ ܡܕܪܫܬܐ ܕܫܡܥܝܠ، ܡܘ ܝܠܗ ܩܛܪܐ ܕܝܗ؟ ܠܝܬ ܠܗ ܩܛܪ̈ܐ، ܠܝܬ ܠܗ ܥܣܩܘܝܬ̈ܐ ܐܝ ܫܢܬܐ، ܐܢ ܐܝܬ ܠܗ، ܐܢ ܒܙܝܕܐ ܝܢܐ، ܒܨܪܐ ܝܢܐ؟ ܥܣܩܘܝܬ̈ܐ ܐܝܬ ܠܢ ܪܒܐ ܝܠܗ ܕܘܙܘܬܐ، ܝܥܢܝ خاصة ܡܕܪܫܬܢ ܝܠܗ ܓܘ ܡܬܫܝܣ، ܐܝܬ ܠܢ ܪܒܐ ܥܣܩܘܝܬ̈ܐ. ܘܕܚܕ، ܕܐܟܝ ܕܐܡܪܝ محاضرين، ܡܠܦܢ̈ܐ ܕܝܢ ܟܠܗ ܐܬܝ ܡܢ ܕܗܘܟ، ܡܢ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܐ ܒܥܝܐ ܠܗ ܢܒܠܬܐ ܘܡܝܬܝܬܐ، ܘܗܪ ܗܕܟ ܒܥܝܐ ܠܗ ܕܐܟܝ ܕܐܡܪܝ ܕܦܥܬܐ ܝܪܚܐܝܬ ܝܗܒܚ ܠܗ ܙܘܙ̈ܐ، ܐܝܓܗ ܡܢܝ ܩܝܡܐ ܒܘܓܪܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ. ܗܪ ܗܕܟ ܡܘܕܝ ܐܝܬ ܠܢ، ܐܝܬ ܠܢ ܕܐܟܝ ܕܐܡܪܝ ܚܕܟܡܐ ܩܛܪ̈ܐ ܐܚܪ̈ܢܐ ܝܠܗ ܢܒܠܬܐ ܘܡܝܬܝܬܐ ܕܝܠܘܦ̈ܐ. ܪܒܐ ܐܝܬ ܠܢ ܩܛܪ̈ܐ، ܠܐܢ ܐܚܢܝ ܐܬܝ ܠܢ ܝܠܘܦ̈ܐ ܡܢ ܒܚܬܡܐ، ܐܬܝ ܠܢ ܘܕܪ ܕܫܝܙ. ܘܕܪ ܫܝܙ، ܐܬܝ ܠܢ ܡܢ ܒܚܬܡܐ، ܐܬܝ ܠܢ ܡܢ ܣܘܪܩܐ، ܐܬܝ ܠܢ ܡܢ ܡܣܘܪܝܟܐ، ܐܬܝ ܠܢ ܡܢ ܣܝܡܝܠ ܒܓܢܝܗܝ. ܐܝܐ ܦܝܫ ܚܕ ܝܘܩܪܐ ܪܒܐ ܪܒܐ ܠܡܪܘܬܐ ܕܝܠܘܦ̈ܐ. ܘܐܝܟ ܕܝܘܬ ܚܙܝܐ ܐܢܐ ܟܡܐ ܐܢܐ ܬܠܬ ܫܢ̈ܐ وضع ܕܐܩܠܝܡܐ ܕܐܟܝ ܝܠܗ ܡܢ ܙܘܙܢܐܝܬ، وضع ܝܠܗ ܪܒܐ ܠܐ ܨܦܝܝ، ܝܠܗ ܚܕ ܝܘܩܪܐ ܪܒܐ ܓܘܪܐ ܩܐ، ܕܐܟܝ ܕܐܡܪܝ، ܩܐ ܡܪܘܬܐ ܕܝܠܘܦ̈ܐ. ܛܠܒܐ ܝܘܚ ܡܢ ܒܢܝ̈ ܐܘܡܬܐ ܕܝܢ ܕܝܠܗܝ، ܕܐܟܝ ܕܐܡܪܝ، ܒܪܐ ܕܐܬܪܐ، ܗܝܪܝ ܩܐ ܕܐܢܐ ܝܠܘܦ̈ܐ، ܗܪ ܗܕܟ ܩܐ ܕܐܢܐ ܡܠܦܢ̈ܐ ܕܝܢ. ܒܣܝܡܐ ܪܒܐ ܪܒܝ. ܐܦ ܐܚܬܘܢ ܗܘܝܬܘܢ ܒܣܝܡܐ ܪܒܐ، ܗܘ ܛܠܒܐ ܡܢܬܝܬܐ ܩܐܠܘܟܘܢ. ܒܣܝܡܐ ܪܒܐ. ܫܠܡܐ ܠܘܟ ܪܒܝ. ܒܫܝܢܐ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܡܘܕܝ ܝܠܗ ܓܘ ܕܐܗܐ ܡܕܪܫܬܐ؟ ܐܢܐ ܡܠܦܢܐ ܢܝܢܘܣ ܫܠܝܡܘܢ ܬܐܘܡܐ، ܡܠܦܢܐ ܕܠܫܢܐ ܩܘܪܕܝܐ ܝܘܢ. ܐܘܟܝ ܪܒܝ، ܕܐܟܝ ܕܚܙܐ ܠܗ ܓܪܓ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܘܣܬܪܠܝܐ، ܐܕܝܘܡ ܝܘܡܐ ܫܢܬܐ ܚܕܬܐ ܕܪܫܝܬܐ ܡܫܘܪܐ ܠܗ، ܡܡܛܐ ܠܗ ܐܗܐ ܩܪܛܝܣܐ ܩܐ ܝܠܘܦ̈ܢ ܓܘ ܕܐܗܐ ܡܕܪܫܬܐ، ܕܐܟܝ ܕܚܙܐ ܠܗ ܓܪܝ؟ ܡܢܕܝ ܩܕܡܝܐ ܐܬܝܬܘܢ ܒܫܝܢܐ ܘܗܘܝܬܘܢ ܒܣܝܡܐ ܪܒܐ ܩܐ ܕܐܘ ܡܢܕܝ ܡܩܘܕܡ ܠܘܟܘܢ ܐܠܢ. ܘܗܠܒܬ ܗܘܝ ܒܣܝܡܐ ܪܒܐ ܩܐ ܪܒܐ ܫܘܠܢ̈ܐ ܐܚܪ̈ܢܐ ܘܠܐ ܥܒܝܕ ܠܢ ܩܐ ܡܕܪܣܐ ܘܛܠܒܚ ܡܢܝܗܝ ܒܘܬ ܕܐܢܐ ܩܘܪܛܣܝܐ ܘܡܢܕܝܢ̈ܐ ܐܚܪ̈ܢܐ. ܗܠ ܕܐܗܐ ܠܝܬ ܠܢ ܫܘ ܥܣܩܘܝܬ̈ܐ ܓܘ ܕܐܢܐ ܡܢܕܝܢ̈ܐ، ܒܣ ܟܡܐ ܕܡܨܝ ܛܠܒܢ ܡܢܝܗܝ ܬܡ ܗܝܪܢܐ ܓܘ ܫܘܠܢ̈ܐ ܐܚܪ̈ܢܐ، ܡܢܕܝܢ̈ܐ ܐܚܪ̈ܢܐ. ܐܝܟ ܡܘ ܝܠܗ ܣܢܝܩܘܬܘܟܘܢ ܘܩܛܪܘܟܘܢ؟ ܗܠܒܬ ܐܚܢܝ ܣܢܝܩܐ ܝܘܚ، ܐܝܬܠܢ ܝܠܘܦ̈ܐ ܘܐܝܬܠܢ ܪ̈ܒܝܢܐ، ܐܝܬܠܢ ܡܠܦܢ̈ܐ ܐܬܝ ܡܢ ܕܘܟܢ̈ܐ ܪܚܩܐ ܘܐܝܬܠܢ ܝܠܘܦ̈ܐ ܐܬܝ ܡܢ ܕܘܟܢ̈ܐ ܪܚܩܐ ܠܕܝ ܡܕܪܫܬܐ. ܦܐ ܣܢܝܩܐ ܝܘܚ ܚܕܟܡܐ ܗܝܪܬܐ ܡܗܝܪܝ ܠܢ ܩܐ ܕܗܘ ܡܢܕܝ. ܘܗܠܒܬ، ܡܐܟ ܕܝܬܘܢ ܚܙܝܐ وضع ܠܐ ܝܠܗ ܡܐܟ ܩܕܡܝܐ. ܦܐ ܒܒܐ ܕܝܠܘܦܐ ܘܒܒܐ ܕܝܠܘܦ̈ܐ ܣܢܝܩܐ ܝܠܗ ܠܕܗܘ ܡܢܕܝ، ܠܝܬ ܠܗ ܚܕ إمكانية، ܠܝܬ ܠܗ إمكانية ܒܣܒܒ ܐܢܐ ܡܐܟ ܕܐܡܪܝ ܣܒܒ̈ܐ ܪܒܐ ܝܠܗ. ܚܕ ܡܢܝܗܝ ܐܢ ܫܘܠܛܢܐ ܠܐ ܝܠܗ متوفرة ܟܠ ܡܢܕܝ، ܦܐ مجبور ܝܠܗ ܡܢ ܓܝܒܝܗܝ ܝܠܗ ܝܗܒܐ ܟܠ ܚܕ ܡܢܕܝ. ܦܐ ܐܢ ܡܨܝ ܗܘܝ ܒܣܝܡܐ ܪܒܐ ܩܐ ܕܗܘ ܡܢܕܝ. ܪܒܝ، ܐܓܪܬܘܟ ܡܘ ܝܠܗ ܩܐ ܒܢܝ̈ ܐܘܡܬܘܟ؟ ܝܥܢܝ ܡܢܕܝ ܐܚܪܝܐ ܡܘ ܡܨܬ ܡܡܛܬ message ܩܐ رسالة ܩܐ ܒܢܝ̈ ܐܘܡܬܘܟ؟ ܛܠܒܢ ܡܢܗ ܟܠܗ ܬܗܘܐ ܚܕ ܚܘܒܐ إن شاء الله، ܘܬܒܪܚ ܡܐܟ ܕܐܡܪܝ ܬܗܘܚ ܟܠܢ ܚܕ، ܩܕ ܡܨܚ ܡܡܛܚ ܩܠܢ، ܩܕ ܡܨܚ ܡܡܛܚ ܚܕ ܕܘܟܬܐ ܐܚܪܬܐ. ܠܐ ܒܪܝ ܬܗܘܚ ܦܪ̈ܝܫܐ ܦܪ̈ܝܫܐ، ܠܐ ܒܪܝ ܟܠ ܚܕ ܓܪܫ ܬܐ ܓܢܗ ܕܝܕܗ ܘܟܠ ܚܕ ܐܙܠ ܚܕ ܒܠܐ ܘܐܢܐ. ܦܐ ܛܠܒܢ ܡܢܗ ܬܗܘܚ ܡܚܝܕܝ ܦܝܫܝ ܟܠܗܢ ܚܕ، ܩܕ ܡܨܚ ܡܡܛܚ ܠܚܕ ܢܝܫܐ، ܡܨܚ ܡܡܛܚ ܚܕ ܡܢܕܝ ܨܦܝܝ ܩܐ ܡܠܬ ܕܝܕܢ. ܒܣܝܡܐ. ܒܣܝܡܐ، ܐܬܝܬܘܢ ܒܫܝܢܐ. ܒܣܝܡܐ. ܫܠܡܐ ܥܠܟܝ ܪܒܝܬܐ. ܒܫܝܢܐ ܪܒܝ. ܡܨܬ ܡܕܥܬ ܠܝ ܫܡܟܝ ܘܓܪܟܝ ܡܘܕܝ ܝܠܗ ܓܘ ܕܐܗܐ ܡܕܪܫܬܐ؟ ܒܣܝܡܐ. ܐܢܐ ܝܘܢ ܓܢܝܬ ܥܒܕܝܫܘܥ ܕܐܘܕ، ܡܕܒܪܢܬܐ ܕܡܕܪܫܬܐ ܕܒܗܪܐ ܕܣܘܪܝܝܬܐ ܐܣܝܬܐ ܠܦܢܝܬܐ ܕܣܝܡܝܠܐ. ܪܒܐ ܫܝܢܐ ܪܒܝܬܐ. ܪܒܝܬܐ، ܕܐܟܝ ܕܚܙܐ ܠܝ ܓܪܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܘܣܬܪܠܝܐ ܐܗܐ ܫܢܬܐ ܡܡܛܐ ܠܗ ܐܗܐ ܩܪܛܝܣܐ ܩܐ ܡܕܪܫܬܘܟܘܢ ܘܫܢܬܐ ܕܪܫܝܬܐ ܚܕܬܐ، ܕܐܟܝ ܕܚܙܐ ܠܝ ܓܪܐ ܝܘܣܢܬܐ ܩܐܠܘܟܘܢ؟ ܐܚܪܢܐ ܪܒܝ ܕܐܟܝ ܕܝܕܥܬ، ܝܥܢܝ ܠܐ ܝܠܗ ܣܢܝܩܬܐ ܐܚܢܝ ܕܐܡܪܚ ܠܐܢ ܥܡܐ ܟܠܗ ܗܘܠܗ ܚܙܝܐ ܘܟܢܫܐ ܟܠܗ ܗܘܠܗ ܚܙܝܐ، ܗܝ ܣܢܕܬܐ ܕܗܘܐ ܠܗ ܠܡܬܚܐ ܕܟܡܐ ܫܢ̈ܐ ܡܢܢ ܠܐ ܐܬܝܐ ܠܡܢܫܘܝܐ، ܘܠܐ ܚܫܒܘܬܘܢ ܝܠܗ ܚܕ ܡܢܕܝ ܣܢܝܝ ܡܡܛܝܬܐ ܩܐ ܕܝܢ، ܠܐ، ܓܪܓ ܬܚܡܢܚ ܕܐܟܝ ܝܠܗ ܡܛܝܐ ܘܐܝܢܝ ܝܠܗ ܗܘܝܐ، ܝܥܢܝ ܐܝܢܝ ܝܠܗ ܗܘܝܐ ܣܒܒ ܕܗܘ ܫܘܠܐ ܕܡܛܐ ܠܗ ܗܠ ܐܕܝܘܡ ܝܘܡܐ ܐܚܢܝ تعليم سرياني ܕܗܘܐ ܠܗ خريجين من كليات ومن معاهد ܘܗܘܐ ܒܣܝܡܐ. ܐܕܝܘܡ ܝܘܡܐ ܡܕܪܣܢ ܐܚܢܢ، ܝܥܢܝ ܐܢ ܚܙܘܬܘܢ ܪܒܝܢܢ ܡܠܦܢܝܬܢ ܝܠܗ ܟܠܗ من خريجي سرياني زين، ܡܐܝܟܐ ܗܘ، ܝܥܢܝ ܗܘ دعم ܗܕܟܐ ܓܘܪܐ ܐܢܝ ܩܐ ܡܬܚܐ ܕܟܡܐ ܫܢ̈ܐ، ܦܡܡܛܚ شكر ܕܝܢ ܩܐ ܟܠܝܗܝ ܕܝܠܗ ܣܢܝܕܐ ܠܢ من كل نواحي، ماديا، معنويا، ܘܗܘܐ ܒܣܝܡܐ ܘܩܕ ܠܐ ܐܬܝܐ ܠܡܢܫܘܝܐ. ܪܒܝܬܐ، ܐܙܚ ܚܕ ܡܠܘܐܐ ܐܚܪܢܐ، ܗܠܒܬ ܫܢܬܐ ܚܕܬܐ، 2018، 2019، ܐܢܬ ܝܘܚ ܡܕܒܪܢܬܐ ܕܐܗܐ ܡܕܪܫܬܐ، ܕܐܟܝ، ܡܘ ܐܝܬܠܟܝ ܥܣܩܘܝܬ̈ܐ، ܐܝܬܠܟܝ ܩܛܪ̈ܐ ܐܝ ܫܢܬܐ ܝܢ ܠܐ، ܝܢ ܒܣ ܫܢ̈ܐ ܙܝܕܐ ܒܨܝܪܐ ܝܢܐ، ܕܐܟܝ ܕܚܙܐ ܠܗ ܐܗܐ ܫܢܬܐ؟ ܐܚܪܢܐ ܡܕܪܫܬܢ ܐܝܟ ܕܝܕܥܬ ܝܠܗ ܐܣܝܬܐ أساسي ܡܢ 1 ܗܠ 9. ܡܕܪܫܬܢ ܐܢܐ ܐܢ ܝܡܪܢܘܟ ܝܘܢ ܓܘ ܦܢܝܬܐ ܕܣܝܡܝܠܐ، ܠܐ ܝܠܗ ܡܥܢܝܐ ܐܢܐ ܐܚܢܝ ܝܠܗ ܡܕܪܫܢ ܒܣ ܣܝܡܝܠܐ، ܠܐ، ܓܪܓ ܝܕܥܚ، ܓܪܓ ܟܠܗ ܝܕܥܝ، ܐܝܢܐ ܐܪܒܥܐ ܦܢܝܬ̈ܐ. ܣܝܡܝܠܐ ܝܠܗ، ܣܝܡܝܠܐ ܒܓܢܗ، ܣܘܪܟܐ، ܡܣܝܘܪܝܟܐ، ܫܝܣ، ܝܥܢܝ ܐܪܒܥܐ ܦܢܝܬ̈ܐ. زين، ܐܢ ܐܪܒܥܐ ܦܢܝܬ̈ܐ ܒܥܝܐ ܠܗ ܗܝܪܬܐ ܓܘܪܬܐ. ܐܝܬܠܢ ܐܚܢܝ ܚܕ سرياني ܓܘ ܕܐܝܐ ܦܢܝܬܐ، ܚܕ مدرسة سرياني، ܘܗܝ ܗܝܪܬܐ، ܝܥܢܝ، ܒܘܫ ܙܚܡܬ ܕܚܙܚ ܠܗ ܝܠܗ أجور النقل ܡܪܘܬܐ. صراحة، ܝܥܢܝ، ܒܬܪ ܕܐܝܐ، ܕܐܢܝ ܐܗܘܠܬ̈ܐ ܕܒܪܐ ܠܗܝ، ܐܚܪܢܐ ܐܢܐ ܗܪ ܠܐ ܝܠܗ ܡܘܟܠܝܐ، ܐܕܣܝܥܬܐ ܠܐ ܝܠܗ ܡܘܟܠܝܐ، ܩܕ ܠܐ ܝܠܗ ܡܘܟܠܝܐ، ܒܣ ܐܢܝ ܬܪܝ ܫܢ̈ܐ ܚܕܟܡܐ ܗܘܐ ܠܗ ܒܨܘܪܝܬܐ، ܝܥܢܝ ܚܙܝܐ ܝܘܚ ܝܘܩܪܐ ܪܫ ܡܪܘܬܐ ܪܒܐ ܘܐܚܢܝ ܠܐ ܒܥܝܚ ܐܗܐ ܡܙܠܬܐ ܟܠܝܐ. ܝܥܢܝ ܘܐܡܝܪܘܟ ܐܬܝ ܒܨܘܪܝܬܐ طلاب ܕܝܢ ܗܐ، ܗܘܝܐ ܝܠܗ، ܝܥܢܝ ܩܕܡ ܥܕܢܐ ܐܝܬ ܗܘܐ ܠܢ 250، 270 طلاب. ܗܕܝܐ ܝܥܢܝ ܪܒܐ ܒܨܝܪܐ. ܦܝܫܐ ܝܠܗ 128، ܗܘܝܐ ܝܠܗ ܝܘܩܪܐ ܒܚܕ ܓܗܐ ܠܡܪܘܬܐ ܕطلاب. ܝܥܢܝ ܐܦ سواقين ܕܝܢ، ܝܥܢܝ ܐܚܢܝ ܕܒܩܚ سواقين ܕܝܕܥܚ ܠܗ. ܕܝܕܥܚ ܠܗ ܩܕ ܗܝܪܝ. ܝܥܢܝ ܟܡܐ ܝܠܗ ܡܗܝܘܪܐ ܗܪ ܠܐ ܝܠܗ ܡܛܝܐ ܗܠ ܗܕܟ. ܝܥܢܝ ܛܠܒܢ ܕܡܛܐ ܩܐܠܝ، ܩܐ ܐܢܝ ܕܝܠܗ ܡܗܘܝܪܐ ܠܢ ܟܡܐ ܥܕܢܐ ܗܘܐ ܒܣܝܡܐ ܩܕ ܠܐ ܐܬܝܐ ܠܡܢܫܘܝܐ. ܝܥܢܝ ܚܕ ܡܢܕܝ ܗܘܐ ܟܬܝܒܐ ܓܘ تاريخ، ܠܐ ܝܠܗ ܚܕܟܡܐ ܐܬܝ ܩܪܬ ܠܫܢܘܟ ܘܚܕ ܕܥܡ ܠܘܟ ܡܢ ܚܕ ܕܘܟܬܐ ܪܚܩܐ. ܐܠܦܐ ܕܒܣܝܡܐ ܚܕܟܡܐ ܝܠܗ ܩܐ ܕܝܗܝ. ܒܣ ܐܓܪܬܝ ܩܐ ܕܝܗܝ ܫܒܘܩ ܗܘܐ ܐܡܝܢܐܝܬ، ܗܘ ܡܢܕܝ ܕܡܨܝ ܐܢܝ ܡܡܛܝ ܠܗ ܩܐ ܕܝܢ. ܝܥܢܝ من أجور النقل طلاب، ܚܙܝܐ ܝܠܗ ܥܣܩܘܝܬܐ، ܐܚܬܘܬܘ ܝܕܥܘܬܘ ܪܒܐ ܨܦܝܝ، ܠܐ ܝܠܗ ܣܢܝܩܬܐ ܕܐܚܢܝ ܝܡܪܚ، ܐܚܢܝ ܓܘ ܡܘ ܐܗܘܠܬܐ ܚܝܐ. ܝܥܢܝ ܟܠܗ ܕܘܢܝܐ ܗܘܠܗ ܚܙܝܐ ܡܢ ܪܒܐ ܥܣܩܘܝܬܐ. فيعني أجور ܕنقل طلاب ܚܕܟܡܐ مخففة ܗܘܐ، ܘܡܢܕܝ ܬܪܝ ܐܝܬܠܝ ܐܢܐ، ܐܚܢܝ صح تابع التربية رئيسية ܕܣܝܡܝܠܐ، ܒܣ ܐܝܬ ܡܛܝܘܢ̈ܐ، ܐܢܐ ܠܐ ܡܨܝ ܚܙܝ ܠܢ، لأن ܐܚܢܝ ܡܩܪܝܬܢ ܝܠܗ ܒܣܘܪܝܢܝ، ܝܥܢܝ ܐܬܝ ܡܚܫܒܢܐ ܐܚܢܝ أحياء، كيمياء، علوم، ܡܢܝܘܬܐ، ܐܢܝ ܟܠܗ ܗܠܚ ܠܗ ܒܠܫܢܐ ܕܓܢܢ، ܝܥܢܝ ܠܐ ܡܨܝ ܐܢܝ ܚܙܝ ܠܢ ܪܒܝܢ̈ܐ ܩܕ ܡܨܝ ܝܗܒܝ ܠܗ ܗܘ ܠܫܢܐ ܩܐ ܕܝܢ، ܒܣ ܝܥܢܝ ܐܝܐ ܒܘܫ ܓܘܪܬܐ، ܥܣܩܘܬܐ ܒܘܫ ܓܘܪܬܐ ܝܠܗ ܐܝܐ، ܕܚܙܚ ܡܛܝܘܢ̈ܐ ܐܝܬܢ، ܒܣ ܐܝܢܐ ܐܘܦ ܐܢ ܡܛܝܘܢ̈ܐ ܒܥܝܐ ܠܗ أجور ܕنقل، ܡܛܝܘܢ̈ܐ ܒܥܝܐ ܠܗ ܙܘܙ̈ܐ ܕمحاضرين، ܝܥܢܝ ܚܕ ܝܘܩܪܐ ܪܒܐ ܪܒܐ ܓܘܪܐ ܝܠܗ، ܝܥܢܝ ܐܢ ܗܘܐ ܐܡܝܢܐܝܬ ܒܗܘ ܫܘܠܐ ܗܘܐ ܒܣܝܡܐ، ܘܚܕ ܓܗܐ ܐܚܪܬܐ ܒܐܡܪܢ ܐܠܦܐ ܕܒܣܝܡܐ ܠܐ ܝܠܗ ܡܠܝܢܬܐ ܩܐ ܕܐܢܝ ܕܝܠܗ ܣܢܕܐ ܠܢ. ܗܘܐ ܒܣܝܡܐ ܘܐܚܬܘܬܘܢ، ܝܥܢܝ ܓܪܓ ܟܠܝܗܝ ܐܢܫ̈ܐ ܝܕܥܝ ܟܡܐ ܝܠܗ ܐܬܝ ܠܗ ܦܠܚܐ ܓܘ ܣܝܥܬܐ ܕܥܘܕܪܢܐ، ܟܡܐ ܝܠܗ ܟܟܚܐ، ܟܡܐ ܝܠܗ ܚܙܝܐ ܚܕ ܝܘܩܪܐ، ܝܥܢܝ ܠܐ ܚܫܒܘܬܘܢ ܝܠܗ ܚܕ ܡܢܕܝ ܣܢܝܐ مجرد ܡܡܛܚ ܠܗ ܐܢܝ ܡܢܕܝܢ̈ܐ، ܠܐ. ܝܥܢܝ ܡܚܫܒܢ ܐܢܝ أجور ܕنقل، ܕمحاضرين، ܐܢܝ ܟܠܝܗܝ ܝܠܗ ܪܒܐ ܝܘܩܪܐ. ܓܪܓ ܐܘܦ ܐܢܝ ܟܟܚܐ ܐܬܝ ܠܚܙܝܐ ܘܗܘܐ ܒܣܝܡܐ ܩܐ ܟܠܝܗܝ ܘܩܐ ܟܠܘܟܘܢ ܐܚܬܘܬܘܢ. ܒܣܝܡܐ. ܒܣܝܡܐ ܪܒܝ. ܫܠܡܐ ܥܠܟܝ. ܪܒܐ ܒܫܝܢܐ. ܪܒܝܬܐ، ܡܨܬ ܡܕܥܬ ܠܗ ܓܢܟܝ ܘܓܪܟܝ ܡܘܕܝ ܝܠܗ ܓܘ ܕܐܗܐ ܡܕܪܫܬܐ؟ ܢܒܝܠܐ ܓܝܘܪܓܝܣ، ܝܘܢ ܡܛܝܘܢܬܐ ܓܘ ܡܕܪܫܬܐ ܕܒܗܪܐ. ܪܒܐ ܒܫܝܢܐ. ܪܒܝܬܐ، ܕܐܟܝ ܕܚܙܝܐ ܝܠܗ ܓܪܓ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܠܐܟܐ ܓܘ ܐܬܪܐ ܘܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܘܣܬܪܠܝܐ، ܐܗܐ ܫܢܬܐ ܡܡܛܐ ܠܗ ܐܗܐ ܩܪܛܝܣܐ ܠܡܕܪܫܬܘܟܘܢ، ܩܐ ܣܢܕܬܐ ܩܐ ܕܐܢܝ ܝܠܘܦ̈ܐ ܘܫܢܬܐ ܚܕܬܐ ܕܪܫܝܬܐ، ܕܐܟܝ ܕܚܙܝܐ ܝܠܗ ܓܪܝ ܣܢܕܬܝܗܝ؟ ܗܡܢ ܓܪܝ ܣܢܕܬܝܗܝ ܝܠܗ ܚܕ، ܐܝܬܠܗ ܚܕ ܓܪܐ ܓܘܪܐ، ܪܒܐ ܨܦܝܝ ܝܠܗ، ܝܥܢܝ ܒܫܢ̈ܐ ܝܕܥܚ ܣܝܥܬܐ ܕܥܘܕܪܢܐ ܠܐ ܝܠܗ ܡܘܚܦܠܬܐ، ܝܥܢܝ ܠܐ ܝܠܗ ܡܩܨܪܬܐ، ܡܨܚ ܐܡܪܚ ܠܗ، ܡܢ ܩܪܛܝܣܐ، ܡܢ ܗܝܪ̈ܝܬܐ ܐܚܪ̈ܢܐ، ܐܚܢܝ ܐܟܐ كمدرسة، ܦܗܘܝܐ ܒܣܡܬܐ ܪܒܐ. ܐܝܟ ܡܛܘܝܢܬܐ ܐܬܝ ܓܘ ܕܐܗܐ ܡܕܪܫܬܐ، ܐܗܐ ܫܢܬܐ ܚܕܬܐ، ܐܝܬܠܘܟܘܢ ܩܛܪ̈ܐ، ܐܝܬܠܘܟܘܢ ܥܣܩܘܝܬ̈ܐ، ܡܘܕܝ ܣܢܝܩ̈ܐ، ܡܘ ܝܠܗ ܐܗܘܠܬܐ ܕܡܕܪܫܬܘܟܘܢ ܕܐܟܝ ܒܓܘܓܝܐ ܫܢܬܐ؟ ܗܡܢ ܣܢܝܩܘܝܬ̈ܐ ܐܚܪ̈ܢܐ ܐܝܬܠܢ ܪܒܐ، ܐܚܢܝ ܟܡܛܝܘܢ̈ܐ ܐܝܬܠܢ ܙܘܙ̈ܐ، ܝܗܒܠܬܐ ܕܙܘܙ̈ܐ، ܝܥܢܝ ܩܡ ܐܢܐ ܬܪܝ ܫܢ̈ܐ ܙܘܙ̈ܢ ܠܐ ܝܠܗ ܡܛܝܐ ܝܪܚܐܝܬ، ܘܐܦܢ ܕܝܠܗ ܚܕ ܡܢܕܝ ܝܥܢܝ. ܝܥܢܝ ܕܐܟܝ، ܗܪ ܠܐ ܝܗܒܝ ܠܘܟܘܢ، ܐܢܐ ܩܡ ܡܬܚܐ ܬܪܝ ܫܢ̈ܐ ܠܐ ܝܬܘܢ ܫܩܝܠܐ، ܝܢ ܕܐܟܝ ܫܩܠܝܬܘܢ؟ ܠܐ، ܫܩܝܠܚ، ܠܐ ܝܘܚ ܒܐܡܪܐ ܠܐ ܝܘܚ ܫܩܝܠܐ. ܫܢܬܐ ܒܣ ܠܐ ܝܪܚܐ ܒܝܪܚܐ. ܫܢܬܐ ܩܕܡܝܬܐ ܐܢܐ، ܐܝ ܫܢܬܐ ܛܠܢ ܠܐܟܐ ܡܛܝܘܢܬܐ، ܫܢܬܐ ܩܕܡܝܬܐ ܫܩܠܚ ܗܘܐ ܠܗ ܝܪܚܐ ܒܝܪܚܐ. ܒܣ ܐܝ ܫܢܬܐ ܐܚܪܬܐ ܗܠ ܐܕܝܐ ܐܝܬܠܢ ܦܝܫܐ ܟܣ، ܦܝܫܐ ܠܐ ܬܩܪܬ ܚܫܒܢ ܬܪܝ ܝܪ̈ܚܐ، ܘܐܝ ܫܢܬܐ ܗܠ ܐܕܝܐ ܠܝܬ. ܐܦܢ ܕܝܠܗ ܝܥܢܝ 150,000 ܠܐ ܝܠܗ ܚܕ ܙܘܙܐ، ܝܥܢܝ ܚܕ مبلغ ܓܘܪܐ، ܒܣ ܗܪ ܝܠܗ دعم ܩܐܠܢ. ܝܥܢܝ ܐܢܐ ܡܢ ܕܗܘܟ ܐܬܝܢ ܠܐܟܐ، ܘܐܚܢܝ ܐܝܬܢ ܡܛܝܘܢ̈ܐ ܐܪܒܥܐ ܡܛܝܘܢ̈ܐ، ܐܪܒܥܐ محاضرين ܡܢ ܕܗܘܟ ܐܬܝ ܠܐܟܐ. ܦܙܘܙܐ ܕܐܘܪܚܐ، ܐܝܬܠܢ ܐܘܪܚܐ ܐܢܝ، ܡܢ ܣܝܥܬܐ ܕܥܘܕܪܢܐ ܫܩܠܚ ܠܗ، ܘܐܝܬܠܢ ܐܦ ܙܘܙ̈ܐ ܐܚܢܝ كراتب ܡܨܚ ܐܡܪܚ ܠܗ ܡܛܝܘܢ̈ܐ، ܟܣܒ تربية ܕܚܘܟܡܐ ܐܘܦ ܐܢܝ، ܐܦ ܕܚܘܟܡܐ ܝܠܗ، ܝܕܥܝܬܘܢ ܟܠܘܟܘܢ ܕܐܟܝ ܝܠܗ أوضاع ܠܝܬ ܐܢܝ، ܝܥܢܝ ܝܪܚܐ ܬܠܬܐ ܕܐܝ ܫܢܬܐ ܐܚܪܬܐ ܫܩܝܠܚ ܠܗ ܩܡ 20 ܝܘܡܢ̈ܐ. ܕܐܝ ܫܢܬܐ ܐܚܪܬܐ ܝܪܚܐ ܬܠܬܐ، ܕܐܝ ܫܢܬܐ ܗܠ ܐܕܝܐ ܠܐ ܝܘܚ ܫܩܝܠܐ ܗܝܟ ܡܢܕܝ. ܦܐܝ ܐܝܬܠܢ ܚܕܟܡܐ، ܘܝܕܥܝܬܘܢ ܐܝ ܟܢܘ̈ܬܐ ܕܐܬܪܐ ܕܐܟܝ ܝܠܗ، أوضاع ܕܐܟܝ ܝܠܗ كرواتب بصورة عامة. ܪܒܝܬܐ، ܐܓܪܬܟܝ ܡܘ ܝܠܗ ܩܐ ܒܢܝ̈ ܐܘܡܬܟܝ ܬܡܐ ܓܘ ܕܪܬܐ ܕܐܬܪܐ؟ ܣܢܕܝ، ܣܢܕܝ، ܣܢܕܝ ܩܐ ܡܕܪ̈ܫܝܬܢ، ܣܢܕܬܐ ܒܥܝܚ ܩܐ ܡܕܪ̈ܫܝܬܐ، ܣܒܒ ܢܝܚܐ ܢܝܚܐ، ܐܢ ܠܐ ܗܘܐ ܣܢܕܬܐ، ܝܥܢܝ ܕܐܝܬܠܢ ܪܒܐ ܡܢ ܪܫܬܐ ܐܘܡܬܢܝܬܐ ܚܬܝ ܠܐܟܐ. ܐܝܬܠܢ ܚܕ ܪܫܬܐ ܐܘܡܬܢܝܬܐ ܠܐ ܒܥܝܚ ܡܕܪ̈ܫܝܬܢ ܚܪܒܝ ܡܦܟܟܢܝ، ܝܥܢܝ، ܐܢ ܠܐ ܗܘܝ ܪ̈ܒܝܢܐ ܒܕܘܪܝ ܡܕܪ̈ܫܝܬܐ. ܦܐܚܢܝ ܠܐ ܒܥܝܚ ܠܗ ܗܘ ܡܢܕܝ. ܝܘܚ ܓܘ ܕܘܪܪܐ ܡܢ ܕܗܘ ܡܢܕܝ، ܡܢ ܬܚܝܐ ܡܢ ܡܕܪ̈ܫܝܬܐ ܐܚܪ̈ܢܐ، ܐܚܢܝ ܝܠܘܦܢ ܚܕܟܡܐ ܝܠܗ ܒܨܪܐ ܠܗ ܫܢܬܐ ܩܐ ܫܢܬܐ. ܦܐܘܦܢ ܪ̈ܒܝܢܐ ܠܐ ܐܬܝ ܒܕܘܪܝ. ܦܐܘܐ ܝܠܗ ܡܢ ܪܒܐ ܡܢ ܬܝܬܐ ܝܠܗ ܚܕ ܡܢ ܪܫܬܐ ܐܘܡܬܢܝܬܐ ܕܚܬܝ ܥܒܕ ܠܗ ܗܘ ܫܘܠܐ. ܣܒܒ ܐܡܪܚ ܠܘܟܘܢ ܝܠܗ ܚܕ ܙܘܙܐ ܕܝܗܒܠܗ ܣܝܥܬܐ ܕܥܘܕܪܢܐ ܝܠܗ ܚܕ ܡܢܕܝ رمزي. ܘܐܘܦ ܙܘܙܐ ܕܚܘܟܡܐ ܠܐ ܝܠܗ ܗܝܟ ܡܢܕܝ ܝܥܢܝ. ܦܣܢܕܬܐ ܙܘܙܢܐܝܬ ܣܢܕܝ ܠܗ. ܝܥܢܝ ܣܝܥܬܐ ܕܥܘܕܪܢܐ ܣܢܕܝ ܩܐ ܡܕܪ̈ܫܝܬܐ ܠܐܟܐ، ܘܠܝܬ ܠܗ ܚܕ ܣܢܕܢܐ ܐܚܪܢܐ. ܝܥܢܝ ܐܚܢܢ ܪܒܐ ܣܢܝܩܘܝܬ̈ܐ ܐܝܬܠܢ ܐܟܐ كمدرسة. ܠܝܬܠܢ ܠܬܪܥܐ ܕܐܦ ܚܕ ܡܬܩܬܝܩܐ ܩܕ ܝܗܒܝ ܠܢ، ܡܗܝܪܝ ܠܢ. ܠܝܬ، ܡܪܐ ܠܐ ܡܨܚ ܫܒܘܩ ܡܢ ܣܝܥܬܐ ܕܥܘܕܪܢܐ. ܟܘܬ ܝܘܚ ܡܪܐ ܠܐ، ܡܪܐ ܠܐ ܒܥܝܚ ܦܬܚܚ ܠܗ ܐܘܐ ܬܪܥܐ ܩܕ ܠܐ ܗܘܐ طلبات ܙܘܕܢ̈ܐ، ܝܥܢܝ ܐܚܪܢܐ ܣܢܝܩܘܝܬ̈ܐ ܦܪܝܥܐ ܝܠܗ. ܦܐܝܐ ܪܒܐ ܒܫܝܢܐ، ܗܝ، ܒܣܝܡܐ. ܫܠܡܐ ܠܘܟ ܪܒܝ. ܫܝܢܐ ܒܛܠܬ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܡܘ ܝܠܗ ܓܘ ܕܐܗܐ ܡܕܪܫܬܐ؟ ܐܢܐ ܝܘܢ ܐܫܘܪ ܒܟܣ ܬܐܘܡܐ ܘܝܘܢ ܚܕ ܡܠܦܢܐ ܓܘ ܡܕܪܫܬܐ ܕܗܝܙܢܟܐ ܣܝܬܐ ܘܓܘ ܦܢܝܬܐ ܕܢܗܠܐ. ܪܒܐ ܫܝܢܐ ܪܒܝ. ܪܒܝ، ܕܐܟܝ ܕܚܙܐ ܠܗ ܐܗܐ ܗܝܪܬܐ ܕܐܕܝܘܡ ܝܘܡܐ ܩܡ ܡܛܐ ܠܗ ܠܘܟܘܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ، ܗܪ ܗܕܟ ܡܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܘܣܬܪܠܝܐ، ܝܠܗ ܩܪܛܝܣܐ ܩܐ ܕܐܢܝ ܝܠܘܦ̈ܐ، ܕܐܟܝ ܕܚܙܐ ܠܗ ܐܗܐ ܣܢܕܬܐ ܘܐܗܐ ܗܝܪܬܐ؟ أكيد ܐܘ ܡܢܕܝ ܠܐ ܝܠܗ ܐܘ ܡܢܕܝ ܩܕܡܝܐ ܝܠܗ ܥܒܕ ܠܗ ܣܝܥܬܐ ܕܥܘܕܪܢܐ ܟܐ ܦܢܝܬܐ ܕܢܗܠܐ ܐܘ ܟܐ ܟܠܗ ܕܘܟܢ̈ܐ. ܐܝܘܐ ܗܝܪ̈ܝܬܐ ܕܝܗ مستمر، ܝܥܢܝ متواصل ܡܢ ܕܗܘ ܝܘܡܐ ܕܝܘܚ ܡܫܘܪܝܐ ܡܩܪܘܝܐ ܒܠܫܢܐ ܕܣܘܪܬ ܡܢ بداية ܕܬܫܥܝ̈ܐ ܘܗܠ ܗܕܝܐ. ܐܝܘܐ ܡܢ ܡܡܛܝܬܐ ܕܝܠܘܦ̈ܐ، ܐܢ ܡܢ ܟܬܒܢ̈ܐ، ܐܢ ترجمة ܟܬܒܢ̈ܐ، طبع ܟܬܒܢ̈ܐ، ܣܢܝܩܘܝܬ̈ܐ ܪܒܐ ܐܝܘܐ، ܝܥܢܝ، ܥܒܝܕ ܠܗ ܩܐ ܕܐܢܝ مدارس ܕܝܢ ܐܟܐ ܓܘ ܦܢܝܬܐ ܕܢܗܠܐ ܘܐܘܦ ܕܘܟܢ̈ܐ ܐܚܪ̈ܢܐ. ܘܗܝܪܬܐ ܐܝܘܐ مثلا، ܩܣܐ ܩܐ طلاب، ܩܐ ܨܘܒܬܐ ܐܝܘܐ ܗܝܪܬܢ ܒܝܗ، ܘܪܒܐ ܡܢܕܝ، ܝܥܢܝ، ܠܐ ܝܠܗ ܐܘ ܡܢܕܝ ܩܕܡܝܐ ܗܕܐ ܥܒܕ ܠܗ ܣܝܥܬܐ ܕܥܘܕܪܢܐ، ܘܗܘܐ ܒܣܝܡܬܐ ܪܒܐ، ܝܥܢܝ. ܪܒܝ، ܐܢܬ ܐܝܟ ܡܠܦܢܐ ܓܘ ܕܐܗܐ ܡܕܪܫܬܐ، ܡܘ ܣܢܝܩܘܬܐ ܐܝܬ ܠܗ ܐܗܐ ܡܕܪܫܬܐ؟ ܐܢ ܝܠܗ ܡܢ ܡܕܒܪܢܘܬܐ ܕܡܕܪܫܬܐ، ܐܢ ܝܠܗ ܡܢ ܡܠܦܢ̈ܐ ܕܡܕܪܫܬܐ، ܐܢ ܝܠܗ ܡܢ ܝܠܘܦ̈ܐ ܕܡܕܪܫܬܐ، ܡܘ ܣܢܝܩܘܬܐ، ܡܘ ܩܛܪܐ ܐܝܬ ܠܗ؟ ܗܡܢ ܕܩܛܪܢ ܩܕܡܝܐ ܝܠܗ ܒܨܘܪܘܬܐ ܓܘ ܡܠܦܢ̈ܐ ܐܝܬ ܠܢ، ܝܥܢܝ ܒܥܝܚ ܠܢ محاضرين. ܡܢܕܝ ܬܪܝ ܝܠܗ، ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ نقل طلاب، ܝܥܢܝ، ܙܚܡܬ ܝܠܗ ܪܒܐ، ܝܥܢܝ، ܠܐܢ ܐܒܗ̈ܬܐ ܕܝܣܘܪ̈ܐ ܕܝܠܘܦ̈ܐ ܠܐ ܡܨܝ ܝܗܒܝ ܗܝܪܬܐ، ܝܥܢܝ ܩܐ ܡܡܛܝܬܐ ܕܝܠܘܦ̈ܐ. ܦܐ ܣܢܝܩܐ ܩܕ ܡܗܝܪܐ ܠܢ. ܝܥܢܝ خاصة ܐܚܢܝ ܟܡܬܢ ܪܚܩܐ ܝܠܗ ܐܚܢܝ، ܘܒܥܝܐ ܠܢ ܪܒܐ، ܝܥܢܝ، ܩܐ ܡܡܛܝܬܐ ܕܝܠܘܦ̈ܐ ܒܥܝܐ ܠܗ ܙܘܙ̈ܐ ܪܒܐ. ܦܐ ܠܐ ܡܨܝ ܝܗܒܝ ܠܗ ܐܒܗ̈ܬܐ ܕܝܣܘܪ̈ܐ. ܦܐ ܛܠܒܚ ܡܢܗ ܩܕ ܡܗܝܪܝ ܠܢ ܒܘܬ ܕܗܘ ܡܢܕܝ، ܩܕ ܡܨܚ، ܩܕ ܐܝ عملية ܬܗܘܝ مستمر. ܡܢ محاضرين، ܡܢ ܝܠܘܦ̈ܐ، ܘܐܘܦ ܡܢ ܡܡܛܝܬܐ ܕܝܠܘܦ̈ܐ ܠمدرسة. ܪܒܝ، ܡܢܕܝ ܐܚܪܝܐ، ܐܓܪܬܘܟ ܡܘ ܝܠܗ ܩܐ ܒܢܝ̈ ܐܘܡܬܘܟ ܐܢܝ ܕܝܠܗ ܓܘ ܒܕܪ ܕܐܬܪܐ ܘܗܪ ܗܕܟ ܦܪܝܫܐܝܬ ܣܢܕܢ̈ܐ ܕܣܝܥܬܐ ܕܥܘܕܪܢܐ، ܡܘ ܝܠܗ message ܕܝܘܟ ܩܐܠܝܗܝ؟ ܗܘܝ ܒܣܝܡܐ ܪܒܐ ܡܢܕܝ ܩܕܡܝܐ أكيد. ܘܛܠܒܚ ܡܢܝܗܝ ܩܕ ܗܘܝ ܐܡܝܢܝ̈ܐ ܩܐ ܡܡܛܝܬܐ ܕܐܢܝ ܗܝܪ̈ܝܬܐ ܩܕ ܐܝ عملية ܕܡܠܦܢܐ، ܝܥܢܝ ܩܕ تعليم، ܩܕ ܓܘܓܐ ܠܩܕܡܐ. ܘܛܠܒܚ ܡܢܝܗܝ، ܝܥܢܝ، ܐܘ دعم ܕܝܗܝ ܗܘܐ مستمر ܘܗܘܝ ܒܣܝܡܐ ܪܒܐ. ܡܨܬ ܡܕܥܬ ܠܗ ܓܢܘܟ ܘܓܪܘܟ ܡܘ ܝܠܗ ܓܘ ܕܐܗܐ ܡܕܪܫܬܐ؟ ܐܢܐ ܝܘܢ ܣܪܡܕ ܒܢܝܡܝܢ، ܝܘܢ ܚܕ ܡܠܦܢܐ ܓܘ ܡܕܪܫܬܐ ܕܬܝܙܢܩܐ ܘܡܪܓܐ. ܪܒܐ ܒܫܝܢܐ ܪܒܝ. ܪܒܝ، ܐܕܝܘܡ ܝܘܡܐ ܕܐܟܝ ܕܚܙܐ ܠܗ ܗܝܪܬܐ ܕܦܠܝܬܐ ܕܩܪܛܝܣ̈ܐ ܩܐ ܝܠܘܦ̈ܢ ܓܘ ܡܕܪ̈ܫܝܬܐ ܣܘܪܝܝ̈ܐ ܡܢ ܓܒܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܓܘ ܐܘܣܬܪܠܝܐ، ܕܐܟܝ ܕܚܙܐ ܠܗ ܐܗܐ ܦܘܠܚܢܐ، ܐܢ ܐܗܐ ܗܝܪܬܐ؟ ܡܢܕܝ ܩܕܡܝܐ ܗܘܝ ܒܣܝܡܬܐ ܪܒܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܡܢ 91 ܗܠ ܐܕܝܘܡ ܗܪ ܝܠܗ ܗܝܪܢܬܐ ܓܘ ܕܐܗܐ ܡܕܪ̈ܫܝܬܐ، ܘܪܒܐ ܣܢܝܩܘܝܬ̈ܐ ܡܗܘܝܪ ܠܢ ܡܢ ܡܠܦܢ̈ܐ، ܡܢ ܢܒܠܬܐ ܘܡܬܝܬܐ. ܒܣ ܗܠܒܬ ܗܘܝ ܒܣܝܡ̈ܐ ܪܒܐ. ܐܚܪܢܐ ܡܢ 91 ܡܢ ܕܐܟܝ ܕܐܡܪ ܠܘܟ ܡܗܘܝܪܐ ܝܠܗ ܘܗܡܫܐ ܗܘܝܐ ܝܠܗ ܗܝܪܢܐ، ܗܘܝ ܒܣܝܡ̈ܐ ܪܒܐ ܓܘ ܡܢ ناحية ܕܗܝܪܬܐ. ܪܒܝ، ܐܢܬ ܝܘܬ ܡܠܦܢܐ ܓܘ ܕܐܗܐ ܡܕܪܫܬܐ، ܕܐܟܝ ܕܚܙܐ ܡܘ ܣܢܝܩܘܝܬ̈ܐ ܐܚܪ̈ܢܐ ܫܒܘܩ ܡܢ ܕܐܗܐ ܡܠܘܐܐ ܕܩܪܛܝܣ̈ܐ، ܡܘ ܣܢܝܩܘܝܬ̈ܐ ܐܚܪ̈ܢܐ ܐܝܬ ܠܗ ܐܗܐ ܡܕܪܫܬܐ، ܝܢ ܝܠܘܦ̈ܐ ܕܡܕܪܫܬܐ، ܝܢ ܡܠܦܢ̈ܐ ܕܡܕܪܫܬܐ، ܝܢ ܡܕܒܪܢܘܬܐ ܕܡܕܪܫܬܐ؟ ܪܒܝ، ܐܝܟ ܕܐܡܝܪܝ ܐܠܘܟ، ܗܝܘܪܐ ܕܘܙܘܬܐ ܗܘܝܪܬܐ ܝܠܗ، ܒܣ ܗܪ ܐܝܬܠܢ ܒܨܘܪ̈ܝܬܐ. ܪܒܐ ܓܗ̈ܐ ܗܕܝܐ ܐܟܐ ܪܒܝ ܟܐ ܡܠܦܢ̈ܐ ܫܢܬܐ ܩܐ ܫܢܬܐ ܒܨܪܐ ܝܘܚ. ܦܐ ܐܢ ܠܐ ܗܘܐ ܚܕ ܚܕܟܡܐ ܗܝܪܬܐ ܡܢ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܒܙܚܡܬ ܝܠܗ. ܐܝܬܠܢ تقريبا ܐܟܐ ܓܘ إعدادية ܐܝܡܬܝ 50 ܝܠܘܦ̈ܐ، ܘܐܦ ܓܘ ܒܢܪܬ ܐܝܬܠܢ ابتدائية ܐܝܬܠܢ ܚܕ 150 ܝܠܘܦ̈ܐ ܝܠܗ. ܦܐ ܐܝܓܗ ܕܡܠܦܢ̈ܐ ܗܘܝܐ ܒܨܘܪ̈ܐ، ܠܐ ܝܠܗ ܗܘܝܐ ܚܕ ܗܝܪܬܐ، ܡܠܦܢܐ ܠܐ ܝܠܗ ܦܝܫܢ ܒܨܘܪܐ ܓܘ ܕܐܟܝ ܕܐܡܪܚ كادر تدريسي، ܚܪܬܐ ܦܝܫܠܢ ܪܒܐ مشاكل، ܐܝܟ ܛܘܦܣܐ ܩܐ ܓܘ ܒܪܘܪ ܪܒܐ ܡܕܪ̈ܫܝܬܐ ܕܒܝܪ ܠܗ، ܡܢ ܣܒܒ ܠܐ ܝܘܬ ܚܕ ܗܝܪܬܐ، ܠܐ ܝܘܬ ܩܐ ܡܠܦܢܐ ܩܕ ܐܙܠ ܬܡܐ ܡܩܪܐ ܘܪܒܐ ܪܚܩܐ ܝܠܗ. ܦܐ ܐܚܢܝ ܒܥܝܚ ܩܐ ܡܠܦܢ̈ܐ ܗܝܪܬܐ ܕܐܝܬܠܢ محاضرين، ܘܗܝܪܬܐ ܒܘܫ ܙܘܕܐ ܩܐ نقل ܕܝܠܘܦ̈ܐ. ܐܢ ܐܝ ܗܝܪܬܐ ܠܐ ܗܘܐ، ܡܠܦܢܐ ܠܐ ܗܘܐ، ܚܪܬܐ ܐܝ ܡܕܪܫܬܐ ܟܠܝܫܐ ܠܡܠܦܢ̈ܐ ܝܠܗ. ܐܢ ܡܠܦܢܐ ܠܐ ܗܘܐ ܓܘ ܡܕܪܫܬܐ، ܪܒܐ ܡܕܪ̈ܫܝܬܐ ܦܝܫܝ ܕܒܝܪܐ. ܘܪܒܐ ܚܕ ܥܠܬܐ ܕܦܫܡܬܐ ܐܝܟ ܡܕܪܣܐ ܕܚܕ ܓܘ ܡܬܘܬ̈ܐ ܕܣܘܪܝܐ ܫܒܥܐ ܡܬܘܬ̈ܐ ܝܘܚ ܦܝܫ ܕܒܝܪܐ، ܪܒܐ ܝܠܗ ܡܣܩܕܢܬܐ ܪܒܝ. ܪܒܝ، ܡܢܕܝ ܐܚܪܝܐ، ܐܓܪܬܘܟ ܡܘ ܝܠܗ ܩܐ ܒܢܝ̈ ܐܘܡܬܘܟ، ܐܢܝ ܕܝܠܗ ܓܘ ܒܕܪ ܕܐܬܪܐ، ܦܪܝܫܐܝܬ ܐܢܝ ܣܢܕܢ̈ܐ ܕܣܝܥܬܐ ܕܥܘܕܪܢܐ، ܡܘ ܝܠܗ ܐܓܪܬܘܟ، message ܕܝܘܟ ܡܘ ܝܠܗ؟ ܗܘܝ ܒܣܝܡ̈ܐ ܪܒܐ ܪܒܝ، ܘܗܘܝܐ ܝܠܗ ܗܝܪܢܐ ܕܐܟܝ ܕܐܡܪ ܠܘܟ ܡܢ 91 ܘܗܠ ܐܕܝܘܡ ܝܘܡܐ ܓܘ ܡܕܪܫܬܐ. ܒܣ ܟܡܐ ܕܡܨܝ ܐܢ ܗܘܝ ܗܝܪܢܐ ܩܐ ܡܠܦܢ̈ܐ ܐܢܝ ܕܝܠܗ ܕܐܟܝ ܕܐܡܪ ܠܘܟ عقد ܐܘ ܐܝܬܠܢ ܡܠܦܢ̈ܐ محاضرين، ܪܒܐ ܛܢܢܐ ܕܡܢܬܐ ܡܢܝܗܝ ܘܗܘܝ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ، ܒܣܝܡܐ.